ກາບສະຫວັດດີ ສະບາຍດີພໍ່ແມ່ພີ່ນ້ອງ, ມື້ນີ້ເຮົາກະຊິມານຳສະເໜີຜູ້ໃຫຍ່ສອງຄົນເນາະ ທີ່ວ່າເປັນພີ່ຊາຍເນາະ ທີ່ວ່າພາບ່າວສະໝາຍເດີນທາງໄປຖ່າຍຄລິບຢູ່ທີ່ສະໜາມບິນສຸວັນນະພູມເນາະພີ່ນ້ອງເນາະ. ກະຂອບມຸກຂອບຄຸນເນາະ ພີ່ຊາຍທັງສອງຄົນເນາະ ທີ່ວ່ານຳສະເໜີບ່າວສະໝາຍທີ່ເຂົ້າວົງການຢູທູບເນາະພີ່ນ້ອງເນາະ ຫຼືວ່າແອັບແດງນີ້ເນາະພີ່ນ້ອງ. ນັ້ນກໍຄືສອງຄົນນີ້ຊິເປັນໃຜເນາະພີ່ນ້ອງເນາະ, ບ່າວສະໝາຍຊິມາບອກເນາະວ່າ ນັ້ນກໍຄືບ່າວໂບ້ ໂຊລາເຊວ ສຽງແຄນລາວເນາະພີ່ນ້ອງເນາະ ແລະກະອ້າຍຕົ້ນເນາະພີ່ນ້ອງເນາະ. ສອງຄົນນີ້ທີ່ຈະເຮັດໃຫ້ບ່າວສະໝາຍໄດ້ໄປເຫັນສະໜາມບິນສຸວັນນະພູມເນາະພີ່ນ້ອງ, ຄັ້ງແລກໃນຊີວິດຂອງບ່າວສະໝາຍທີ່ໄດ້ໄປເຫັນເນາະ. ດຽວບ່າວສະໝາຍຊິພາໄປຊົມບັນຍາກາດເນາະ ວ່າກັບ ປຽບທຽບໃສ່ກັບສະໜາມບິນເຕໂຊເນາະ ເມືອງພະນົມເປນຂອງຂະເໝນເນາະ ວ່າອັນໃດຄົນຊິຫຼາຍຊິໜ້ອຍກວ່າກັນເນາະພີ່ນ້ອງ. ດຽວບ່າວສະໝາຍຊິພາໄປຮັບຊົມຄລິບນຳກັນເລີຍເນາະພີ່ນ້ອງເນາະ ໄປ. ສຸວັນນະພູມພີ່ນ້ອງ ສຸວັນນະພູມ. ສຳບາຍດີບ່າວຕົ້ນນະ ພາບ່າວຕົ້ນມາເບິ່ງສຸວັນນະພູມມື້ນີ້. ນີ້ຄັບ ຮະ ອັນໃດຍາວ? ນີ້ແຫຼະ ແຄ່ບັນໄດກຳລັງອະລັງການນີ້ ອ້າຍເບິ່ງຕິ ບັນໄດເລື່ອນບໍ່ອັນນີ້ນະ? ຈັກເພິ່ນເອີ້ນອີ່ຫຍັງເນາະອ້າຍເນາະ ບັນໄດເລື່ອນກໍບໍ່ແມ່ນ ບັນໄດເລື່ອນກໍບໍ່ແມ່ນ ທຸກຄົນ ຍາວອີ່ຫຼີທຸກຄົນເນາະ. ຜູ້ໃດຮູ້ກໍຄອມເມັນໃຫ້ເບິ່ງ. ອໍ ຈັກຊັ້ນບາດນີ້. ນີ້ຄືຄັ້ງແລກຂອງບ່າວສະໝາຍເນາະພີ່ນ້ອງ. ມັນໃຊ້ສ້າງກັນເອງກໍລໍແທ້ທຸກຄົນ. ເຮີ້ຍ ຮ້ານອາຫານກໍມີຈານ ມີອາຫານໃນເຄື່ອງດື່ມ ພໍດີຫິວເຂົ້າຢູ່ພໍດີອັນນີ້ນະ. ປາໂທ້ ອ້າຍຊິສູ້ລາຄາໄຫວບໍ່ລະ? ຮະ ຊິສູ້ລາຄາໄຫວບໍ່ລະ? ເຂົ້າແກງກະຈານໜຶ່ງກໍ 200-300 ພຸ້ນນະ. ປາໂທ້ ຮອດພຸ້ນດີບໍ່ຈານ. ຝັ່ງນີ້ກໍຈະເປັນຝັ່ງທີ່ນັກທ່ອງທ່ຽວນະ ເດີນທາງລົງມານະຄັບ. ບ່າວຕົ້ນລາວບອກວ່າລາວບໍ່ເຄີຍມາຈັກເທື່ອວ່າຊັ້ນ ສະໜາມບິນສຸວັນນະພູມນະຮະ ໄດ້ເຫັນແຕ່ໃນທີວີ ໄດ້ເຫັນແຕ່ໃນສື່ໂຊຊຽວ. ບໍ່ເຄີຍເດ້ ບໍ່ໄດ້. ນີ້ຝັ່ງນີ້ເປັນຝັ່ງນັກທ່ອງທ່ຽວຂາເຂົ້າເດ້. ນີ້ບ່າວຕົ້ນຈະເບິ່ງນັກທ່ອງທ່ຽວເຂົ້າມາໃນປະເທດໄທ ຈະເບິ່ງໃຫ້. ບໍ່ໜ້າເດີ ປະເທດໄທຊິຕິດອັນດັບໜຶ່ງ. ມານີ້ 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 ນີ້ຄືຝັ່ງຂາເຂົ້າເດ້ ເຫັນບໍ່ ທົວ ເຫັນບໍ່ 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 ຫຼັ່ງເຂົ້າມາ ຫຼັ່ງເຂົ້າມາ. ເອົາເງິນມາໃຫ້ປະເທດໄທເດ້ນີ້. ຮະ? ຂົນເງິນມາໃຫ້ປະເທດໄທ. ໃສຄືບໍ່ເຫັນເພິ່ນ ເຈົ້າເຫັນເງິນເພິ່ນຢູ່ຕິ? ໃນກະເປົາເພິ່ນພຸ້ນ ເພິ່ນມາເພິ່ນກໍກິນເພິ່ນກໍນອນຢູ່ໃນປະເທດໄທນີ້. ນັ້ນແຫຼະສິ່ງທີ່ສ້າງຄວາມຈະເລີນໃຫ້ປະເທດໄທ ສ້າງຄວາມມັ່ງຄັ່ງໃຫ້ປະເທດໄທ. ອ້າຍ ມານີ້ ມານີ້. ໂອ້ໂຫ ທ່ານຜູ້ຊົມເອີຍ ນີ້ຮະ ອັບເດດສະໜາມບິນສຸວັນນະພູມນະຄັບ. ມື້ນີ້ບ່າວໂບ້ກັບບ່າວຕົ້ນກໍພາກັນມາຖ່າຍຄລິບວິດີໂອນະຄັບ ເພື່ອຈະບັນທຶກພາບ ແລະກໍອັບເດດໃຫ້ທ່ານຜູ້ຊົມໄດ້ເບິ່ງນະຄັບ. ບ່າວຕົ້ນ ມານີ້ ບ່າວຕົ້ນ. ຫຼາຍຊັ້ນຈິບ ບ່າວຕົ້ນ ຊິດຝັ່ງຂວາ ໃຫ້ຝັ່ງຂວາ. ໂອ້ໂຫ ຄົນເຍອະຈິງໆ ນະຄັບ. ມາຝັ່ງນີ້ ຕົ້ນ ມາຝັ່ງນີ້. ມານີ້ ມານີ້ ນ້ອງຊິພາອ້າຍມາເບິ່ງຝັ່ງນີ້. ຝັ່ງໃດ? ໄປ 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 ເບິ່ງຕິ ສະໜາມບິນມີຮ້ານຄ້າບໍ່? ມີຮ້ານຄ້າບໍ່? ມີເດ້. ສະດວກສະບາຍພີ່ນ້ອງເອີຍນະ. ແລະສິ່ງທີ່ສຳຄັນ ອ້າຍມານີ້ ອ້າຍມານີ້ ທີ່ອ້າຍເຄີຍສົງໄສວ່າ ແຕ່ລະໝ່ອງນະ ແຕ່ລະຈຸດເພິ່ນມີຈຸດຊາດແບັດນະອ້າຍ. ນີ້ນະ ສະໜາມບິນສຸວັນນະພູມກໍມີ. ເອີ ມານີ້ອ້າຍ ມານີ້. ອໍ ເຫັນບໍ່ອ້າຍ ເຫັນບໍ່ ສະດວກສະບາຍປະເທດໄທພີ່ນ້ອງເອີຍນະຮະ. ເຊື່ອແລ້ວວ່າຂອງແທ້ບໍ່ ໄທແລນອ້າຍ? ຂອງແທ້ ຂອງແທ້. ມີຂອງກິນ ມີໝ່ອງນອນ ແລະສິ່ງທີ່ຢາກນຳສະເໜີອ້າຍ ເວລາເຮົາໄປໃສກໍແລ້ວແຕ່ນະ ຈື່ບໍ່? ໄປສະຖານີລົດໄຟກະມີ ມາສະໜາມບິນກະມີ ອ້າຍມາເບິ່ງນີ້ ມີຊາດແບັດເຕີຣີນະ ນີ້ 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 ມີທີ່ຊາດແບັດເຕີຣີ. ສະດວກສະບາຍນະພີ່ນ້ອງ. ທີ່ ທີ່ຊາດແບັດເຕີຣີ ສະແດງວ່າບັດແບັດເອົາໄວ້ໃນຊາດໄດ້ເລີຍແມ່ນບໍ່? ອ້າວ ບາງຄົນກໍວ່າລົງເຄື່ອງບິນ ຊ້ຳເຄື່ອງບິນຊິອອກກໍເປັນຊົ່ວໂມງ 2 ຊົ່ວໂມງເລີຍນະ. ນີ້ໆ ຈຸດນີ້ ຈຸດນີ້. ມາຝັ່ງນີ້ ນີ້ ມາເບິ່ງນັກທ່ອງທ່ຽວນີ້ ນີ້ ຝັ່ງນີ້ຈະເປັນຝັ່ງນັກທ່ອງທ່ຽວ ແລ້ວກໍຍາດຈະມາຮັບນັກທ່ອງທ່ຽວນະ. ວ້າວ ນັກທ່ອງທ່ຽວທີ່ເດີນທາງເຂົ້າປະເທດໄທ. ອ້າຍເບິ່ງບັນໄດນະ. ຄລິບນີ້ບ່າວຕົ້ນກັບບ່າວໂບມາອັບເດດຊ່ວງເຢັນນະພີ່ນ້ອງ ຊ່ວງເຢັນ 6 ໂມງແລ້ວນະ ຂອງວັນທີ 9 ແມ່ນບໍ່ອ້າຍ? ຢູ່ໃສບ່ອນສະໜາມ ບ່ອນເຄື່ອງບິນບັດນີ້? ດຽວອ້າຍໃຈເຢັນໆ ນີ້ອ້າຍເບິ່ງບັນໄດກ່ອນ. ອ້າຍເບິ່ງນັກທ່ອງທ່ຽວອ້າຍ. ໂອ້ໂຫ ມື້ນີ້ເຮົາມາກັນວັນທີ 9 ນະອ້າຍນະ. ແມ່ນ ວັນທີ 9 ເດືອນຫຍັງ? ເດືອນພຶສຈິກາ ນະ 2567 ເນາະພີ່ນ້ອງເນາະ. ນີ້ຄືນັກທ່ອງທ່ຽວທີ່ເຂົ້າມາ ທ່ານຜູ້ຊົມຄັບ. ເອົ້າ ອ້າຍ ໄປບໍ່ ໄປເບິ່ງເຄື່ອງບິນ? ພ້ອມຫຼືຍັງອ້າຍ? ໄປບໍ່ເປັນ. ອ້າວ ບ່າວຕົ້ນລາວກໍວ່າລາວກໍດີໃຈແຮງ ລາວກໍບໍ່ເຄີຍເຫັນເນາະພີ່ນ້ອງເນາະ ນັກທ່ອງທ່ຽວທີ່ມາເຖິງເມືອງໄທແລ້ວນີ້ຮະ. ບັນໄດເລື່ອນ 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 ສະດວກສະບາຍ ເພາະວ່າກະເປົາຂອງນັກທ່ອງທ່ຽວນີ້ ມີແຕ່ກະເປົາໃຫຍ່ໆ. ມາຫານ້ອງຜູ້ນີ້ ເອົ້າ ອ້າຍຢາກຖາມນ້ອງຜູ້ນີ້ ນ້ອງ ເປັນຈັ່ງໃດ ເຄີຍມາແລ້ວບໍ່? ໂອ້ ບໍ່ເຄີຍມາຈັກເທື່ອ ຄັ້ງແລກໃນຊີວິດ. ດຽວໆໆ ໆ ຄັ້ງແລກ. ເປັນຈັ່ງໃດ ວິນາທີແລກໄດ້ຍ່າງເຂົ້າມາ? ໂອ້ ຕື່ນເຕັ້ນມາກອ້າຍ ຕື່ນເຕັ້ນມາກອີ່ຫຼີ ຍອມຮັບເລີຍ ບໍ່ໄດ້ວ່າຊິສະແດງເນາະ ກໍຄືຄັ້ງແລກຂອງບ່າວສົມໝາຍທີ່ໄດ້ເຂົ້າມາຢຽບໃນບໍລິເວນທີ່ນີ້ເນາະ ຢູ່ຂ້າງໃນ ມັນເວົ້າຫຍັງບໍ່ອອກອ້າຍ ມັນຕື່ນເຕັ້ນອີ່ຫຼີອ້າຍ. ກໍຂອບມຸກຂອບໃຈອ້າຍທັງສອງເນາະ ທີ່ພານ້ອງມາໃນມື້ນີ້ເນາະ ໄດ້ມາ ບ່າວສົມໝາຍກໍໄດ້ມາເຫັນ ໄດ້ມາເຫັນເຕັມໆສອງຕາເລີຍວ່າຢູ່ຂ້າງໃນມັນເປັນຈັ່ງໃດ ເຄີຍເຫັນແຕ່ຢູ່ຂ້າງນອກ ບໍ່ຮູ້ວ່າຂ້າງໃນມັນເປັນແບບໃດ ເພິ່ນໃຫ້ບໍລິການແບບໃດແບບໃດນີ້ເນາະອ້າຍເນາະ. ກະປຶ້ມຫຼາຍອ້າຍ ປຶ້ມ ເວົ້າຫຍັງບໍ່ອອກອ້າຍ ຂໍຂອບມຸກຂອບໃຈຫຼາຍ. ດຽວອາດຈະພາໄປເບິ່ງອີກຈຸດໄຮໄລເດ້ ໄປ ຄັບ ໄປ ໄປ ຂຶ້ນໄປດ້ານບົນ ຝັ່ງນີ້ ມາຝັ່ງນີ້ ນີ້ ມາຝັ່ງນີ້. ນີ້ຄືຝັ່ງຜູ້ໂດຍສານຂາເຂົ້າປະເທດໄທ ດ້ານບົນທີ່ເຮົາຈະຂຶ້ນໄປນີ້ອ້າຍຕົ້ນ ເປັນຝັ່ງຜູ້ໂດຍສານທີ່ຈະເດີນທາງອອກປະເທດໄທເດ້. ໂອ້ໂຫ ເຄື່ອງບິນນະພຸ້ນ ພຸ້ນຂຶ້ນໄປແລ້ວພຸ້ນ ພຸ້ນເຄື່ອງບິນ ຂຶ້ນແລ້ວ ຂຶ້ນແລ້ວ. ບໍ່ແມ່ນຝັ່ງເບິ່ງເຄື່ອງບິນເດ້ອ້າຍ ຝັ່ງໃດຊັ້ນນະ? ຝັ່ງດ້ານບົນນີ້ ນີ້ ນີ້ອ້າຍ ຝັ່ງນີ້. ປາ ພີ່ນ້ອງເອີຍ ເບິ່ງ ເບິ່ງ ນີ້ຄືຝັ່ງຂາອອກນະ. ບ່າວຕົ້ນຢາກຖ່າຍຮູບສົ່ງມາໃຫ້ພໍ່ບ່າວຕົ້ນໄດ້ເບິ່ງແດ່. ປາ ພີ່ນ້ອງເອີຍເນາະ ບ່າວຕົ້ນເວົ້າແບບວ່າຢາກໃຫ້ເອົາພໍ່ບ່າວຕົ້ນມາຖິ້ມໄວ້ຢູ່ນີ້ເນາະ. ໂອ້ຍ ເພິ່ນຊິຫຼົງທາງເມືອເດ້ອ້າຍ. ເພິ່ນບໍ່ຮູ້ທາງເມືອແນ່ນອນ ພໍ່ບ່າວຕົ້ນບໍ່ຮູ້ແນ່ນອນທຸກຄົນເອີຍເນາະ. ຢ່າເຮັດຈັ່ງຊັ້ນເດ້ອ້າຍ ຢ່າເຮັດຈັ່ງຊັ້ນເດ້. ບາບແທ້ແນ່ນອນ ບາບ ບາບທຸກຄົນ ເພາະວ່າພໍ່ບ່າວຕົ້ນລາວກໍອ່ານໜັງສືກໍບໍ່ເປັນເນາະ ແລ້ວກໍມາຢູ່ນີ້ນີ້ ໂອ້ຍ ຫຼົງ ຮັບຮອງວ່າຈັກຊິໄຫ້ ຈັກຊິຮ້ອງ ຈັກຊິໄຫ້ ຄົນຢ້ານໃນເມືອງເດ້ພໍ່ບ່າວຕົ້ນນະ. ປາ ທຸກຄົນເນາະ ແບບວ່າຄິດຢ່າງໜຶ່ງກໍສົງສານພໍ່ເນາະ ເກີດມາຊາດດຽວກໍບໍ່ໄດ້ເຄີຍເຫັນຄວາມຈະເລີນຈັ່ງຊີ້ນະ ບໍ່ໄດ້ເຄີຍເຫັນສຸວັນນະພູມ ເຫັນໄປແລ້ວກໍສົງສານພໍ່ທຸກຄົນ. ຄົນເຍອະຈິງໆ ນະຄັບ. ອາຈານນີ້ໃຊ່ນີ້ ໄປໃສບັດນີ້? ຜູ້ໂດຍສານທີ່ຈະເດີນທາງອອກນອກປະເທດໄທ. ນີ້ໃດ? ແມ່ນ. ອໍ ນັ້ນອ້າຍ ນັ້ນຈຸດມຸມນັ້ນອ້າຍ ດ້ານບົນນະ ເປັນຈຸດຊົມເຄື່ອງບິນ. ໄປ ຮະ ເອົາໄປ ຢາກເຫັນແລ້ວບໍ່? ຢາກເຫັນແລ້ວໃດ໋. ໄປ ອ້າຍຕ້ອງມາມຸມນີ້ອ້າຍ ກ່ອນຊິຂຶ້ນໄປ. ໂອ້ໂຫ. ເປັນຈັ່ງໃດອ້າຍໂຕນ? ຄັກອີ່ຫຼີອັນນີ້ນະ ປາດ ທຸກຄົນ ບໍ່ແນວ ພັດສະດຸທີ່ເພິ່ນສ້າງທຸກຄົນ ສຸດຍອດອັນນີ້ນະ. ອ້າຍຕ້ອງມາເບິ່ງຈາກມຸມນີ້. ຝັ່ງນີ້ກໍຈະເຫັນນະຮະ ທ່ານຜູ້ຊົມຄັບ ຈະມີພະພຸດທະຮູບນະຮະ ເມື່ອນັກທ່ອງທ່ຽວເຂົ້າມາປະເທດໄທແລ້ວນະຮະ ຫຼືວ່າຈະກັບນະ ກໍຈະຂໍພອນຈາກຝັ່ງນີ້ນະຮະ ຫຼືວ່າຄົນໄທນະ ຈະເດີນທາງໄປຕ່າງປະເທດນະຄັບ. ນີ້ ສິ່ງທີ່ບ່າວໂບ້ຢາກນຳສະເໜີອອກສູ່ສາຍຕາຊາວໂລກນະຮະ ທ່ານຜູ້ຊົມຄັບ. ໂອ້ໂຫ ນີ້ຄືໜ້າຕານະຮະ ວັດທະນະທຳຂອງຄວາມເປັນໄທນະຮະ ທ່ານຜູ້ຊົມຄັບ. ສຸດຍອດໄທແລນ. ມີເຈົ້າໜ້າທີ່ນະຮະ ໃຫ້ຄວາມປອດໄພນະຮະ ດູແລຄວາມປອດໄພ. ວັນນີ້ຈະພາບ່າວຕົ້ນຂຶ້ນໄປເບິ່ງຍົນແດ່ ໄປໆ ແມ່ຢາກເຫັນຢູ່ດຽວນີ້ນະ. ຝັ່ງນີ້ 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 ໄປຝັ່ງໃດ? ອ້າຍຮູ້ບໍ່ວ່າຕູ້ຫຍັງນີ້? ແມ່ນຫຍັງນີ້ນະ? ບໍ່ແມ່ນຕູ້ກົດເງິນເດ້. ແມ່ນຫຍັງຊະ? ເປັນຕູ້ ໜ້າຈະເປັນເຊັກອິນອ້າຍ. ເຊັກອິນແບບໃດວະ? ໜ້າຈະເອົາພາສະປອດໄປຈອງຕົວເດ້ອ້າຍນະ. ລອງເບິ່ງບໍ່? ໂອ້ຍ ຢ່າໄປລອງເດ້ອ້າຍ ຢ່າໄປລອງເດ້ ເຮົາຊິໄດ້ຈ່າຍເງິນເພິ່ນເດ້ ໄປ. ນີ້ຄືອິນທະລະຊິດຄັບທ່ານຜູ້ຊົມຄັບ. ໂອ້ຍ ຄືຈັ່ງມາໄວແທ້ ຄືຈັ່ງຍ່າງໄວແທ້ອ້າຍ. ຍັງຊິດຝັ່ງໜຶ່ງນີ້. ຢາກເຫັນ. ຢາກເຫັນຫຍັງ? ຢາກເຫັນເຄື່ອງບິນນັ້ນແຫຼ້ວ. ເອົາ ບໍ່ເຄີຍເຫັນຕິ? ບໍ່ເຄີຍເຫັນ ບໍ່ເຄີຍເຫັນເລີຍ. ຢູ່ບ້ານເຮົາແຕ່ຍັງນ້ອຍກໍເຫັນແຕ່ວ່າສຽງມັນແລ້ວກໍແລ່ນໂລດ. ຢ້ານຫຼືຫຍັງນີ້? ບໍ່ໄດ້ຢ້ານ ແລ່ນຢາກເບິ່ງ. ໂອ້ໂຫ ຈະເບິ່ງອ້າຍ ຄວາມກວ້າງຄວາມໃຫຍ່. ອໍ ພີ່ນ້ອງ ເບິ່ງເອົາ ເບິ່ງ ປາໂທ້ ຜູ້ທາງນອກພຸ້ນຄົນ ປາໂທ້ ເປັນບຸນຕາຂອງບ່າວຕົ້ນໄດ້ມາເຫັນທຸກຄົນເອີຍ. ອັນນີ້ນະ ເພິ່ນພັດສະດຸເພິ່ນກໍ່ສ້າງນີ້ ປາ ສຸດຍອດອີ່ຫຼີ. ໃສ່ ມາ ມາອ້າຍ ມາ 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 ພາອ້າຍມາເບິ່ງຍົນມື້ນີ້. ນີ້ ແມ່ນ ໂອ້ຍ ເພິ່ນເຮັດຫ້ອງຢ່າງດີເດ້ອ້າຍ ເພິ່ນເຮັດຫ້ອງຢ່າງດີເດ້ ໃຫ້ຜູ້ໂດຍສານທີ່ຂຶ້ນມາເບິ່ງ. ເຫັນແລ້ວທຸກຄົນ ບ່າວຕົ້ນຊິໄດ້ເຫັນຍົນ ຫຼືວ່າເຄື່ອງບິນ ພາສາໄທແຫຼະ ພາສາບ້ານບ່າວຕົ້ນກໍຄືຍົນ ຊິໄດ້ເຫັນແລ້ວມື້ນີ້ທຸກຄົນເອີຍ. ເວົ້າເປັນຕາຢາກອາຍແທ້ຍົນ. ອາຍຸ 41 ປີ ຊິໄດ້ເຫັນແບບວ່າຍົນ ຫຼືວ່າເຄື່ອງບິນແບບໃກ້ຊິດຢູ່ສະໜາມບິນສຸວັນນະພູມນີ້ແຫຼະທຸກຄົນ. ກ່ອນຊິໄປນີ້ນະ ຢ່າຟ້າວເອົາຫຍັງ ເຈົ້າເບິ່ງມຸມນີ້ສາກ່ອນ. ທຸກຄົນ ມອງຊ້າຍມອງຂວາອ້າຍ. ຈາກມຸມນີ້ ຈາກມຸມນີ້ ເປັນຈັ່ງໃດ ເປັນຈັ່ງໃດ? ຢ່າຟ້າວໄປ ຢ່າຟ້າວໄປ ເປັນຈັ່ງໃດ? ສຸດຍອດ ຈັ່ງວ່າຕື່ນເຕັ້ນຢູ່ດຽວນີ້ ບໍ່ເຄີຍເຫັນແບບນີ້ຈັກເທື່ອ ໝ່ອງນີ້. ອໍ ຖ້າສົມມຸດວ່າເອົາເງິນໃຫ້ບ່າວຕົ້ນເນາະ ຈັກ 300,000 ບາດ ຫຼືວ່າ 500,000 ບາດ ໃຫ້ບ່າວຕົ້ນໄປທ່ຽວຫວຽດນາມນີ້ ບ່າວຕົ້ນບໍ່ຮູ້ຈັກຊື້ເດ້ ຕົວຈັກຊື້ຢູ່ໃສ. ມັນຈະເລີນໂພດທຸກຄົນ ແບບນັ້ນກໍໝ່ອງຄືກັນໝົດຫາ ທຸກຄົນ ຊິໄປຊື້ຢູ່ໃສເອົາ? ຄັນວ່າຄືຮ້ານສະດວກຊື້ ຍ່າງເຂົ້າໄປຈັບເອົາ. ອັນນີ້ບໍ່ຮູ້ຈັກຊື້ອີ່ຫຼີ ຍອມຮັບຄວາມໂງ່ອີ່ຫຼີທຸກຄົນເອີຍ. ເບິ່ງແດ່ພຸ້ນ ໄປຊື້ຢູ່ໃສ? ບ່າວຕົ້ນລາວກໍຍອມຮັບເດ້ ລາວໂງ່ ລາວກໍວ່າລາວໂງ່ ລາວເປັນຄົນລາວ ລາວກໍວ່າລາວເປັນຄົນລາວ ລາວບໍ່ຍິ່ງເດ້. ກໍຍອມຮັບຄວາມໂງ່ເນາະ ແບບວ່າເຮົາຊິໄປຊື້ຢູ່ໃສ? ສົມມຸດວ່າມີຄົນມີເງິນໃຫ້ 500,000 ບາດ ໃຫ້ເຈົ້າໄປທ່ຽວຫວຽດນາມເດີ ໃຫ້ເຈົ້າໄປຊື້ອັນຕົວເຄື່ອງບິນເອງຢູ່ສະໜາມບິນສຸວັນນະພູມ ບ່າວຕົ້ນບໍ່ເອົາ ບ່າວຕົ້ນຊື້ບໍ່ເປັນທຸກຄົນເອີຍ ຈັກຊື້ຢູ່ໃສ? ມານີ້ບ່າວຕົ້ນ ສິ່ງທີ່ເຈົ້າຢາກເຫັນມານີ້ກ່ອນ. ນີ້ແຫຼະຄັບ ຄວາມຕື່ນເຕັ້ນຂອງໜຸ່ມລາວ ແລະ ຜົມທີ່ຄັ້ງແລກທີ່ຜົມໄດ້ໄປສຳຜັດທີ່ສະໜາມບິນສຸວັນນະພູມເນາະ ພີ່ນ້ອງເນາະ. ຄລິບນີ້ກະຄິດເຫັນກັນຈັ່ງໃດເນາະ ກະຄອມເມັນມາໄດ້ເນາະ ພີ່ນ້ອງເນາະ. ບໍ່ເຄີຍໄປຈັກເທື່ອເນາະ ພີ່ນ້ອງ. ເປັນຄັ້ງແລກທີ່ເຂົ້າໄປຊື່ນຊົມ ເດີນຖ່າຍຮູບຢູ່ຂ້າງໃນບໍລິເວນສະໜາມບິນສຸວັນນະພູມເນາະ ພີ່ນ້ອງເນາະ. ຄລິບນີ້ກໍຊິຈົບຄລິບໄວ້ພຽງສ່ຳນີ້ເນາະ ພີ່ນ້ອງເນາະ. ຝາກພີ່ໆນາໆທຸກທ່ານກົດໄລ ກົດແຊ ກົດຕິດຕາມ ແລະ ເປັນກຳລັງໃຈໃຫ້ຜົມດ້ວຍນະຄັບຜົມ. ຂໍກ່າວຄຳວ່າສະບາຍດີ ແລະ ສະຫວັດດີຄັບຜົມ.